ਸਿੰਘ ਆ ਸ਼ੀ ਜੇ ਚਨਾਰੋ ਕਾ ਕੀ ਦੂਰ ਹੋਏ ਵਾ ਚਨਾਰੋ ਕਾ ਕੀ ਦੂਰ ਹੋਏ ਵਾ ਚਨਾਰੋ ਕਾ ਲੂੰਗੇ ਰੇ ਵਾ ਚਨਾਰੋ ਕਾ ਲੂੰਗੇ ਰੇ ਵਾ ਇਹਨੋ ਪਿਓਰੋ ਮੇਖੋ ਰੇ ਸੋ ਇਹਨੋ ਪਿਓਰੋ ਮੇਖੋ ਰੇ ਸੋ ਤੀਦੂ ਆਨਾ ਤੀਦੂ ਆਨਾ ਫੇਰੋ ਯੂ ਲੈ ਹੇਰੋ ਯੂ ਮਨੇ ਤੈ ਬੋਇ ਸੀ ਹੈ ਤੈ ਬੋਇ ਸੀ ਹੈ ਸੰਡਾ ਸੰਡਾ ਬੈਠ ਬੈਠ ਹੇ ਰਾਵ ਆਯਾਮੀ ਹੇ ਰਾਵ ਆਯਾਮੀ ਹੇ ਰਾਵ ਆਯਾਮੀ ਅੱਜ ਇਸੇ ਨਾਲ ਸੁਰੂ ਸੇ ਮੇਦਾ ਯਾ ਲਖ ਟਾਈਮ ਮੇ ਡੈਮੋਕ੍ਰੇਸੀ ਯਸ਼ੀ ਹੈ ਯੋ ਯੇ ਯੋ ਯੇ ਡੈਮੋਕ੍ਰੇਸੀ ਯਸ਼ੀ ਹੈ ਯੋ ਯੇ ਯੋ ਯੇ ਤਨੋ ਰੋਗਾ ਕੀ ਦੂਰ ਹੋਏ ਵਾ ကျွန်တော်တို့ကပြည်သူတွေပါကျွန်တော်တို့ကလူငယ်တွေပါလူငယ်တွေမှာနာကရှိတယ်ကျွန်တော်တို့ကလူငယ်တွေပါကျွန်တော်တို့ကလူငယ်တွေပါအင်းတို့ပြောတော့မေခိုးရဆိုရေဘောချိန်တော့မတော်နဲ့ဆယ်ရွက်ပေါ်ပေါ်ရလာဒီပြည်သူစံတာအစင်မှဆင်းနဲ့တိမ်မှုလုံးရှိအချမ်းပါစစ်မြောက်ကောင်းစီလုံးရှိ ယောမတတ်တော့ပါရဲ့လက်ဖီအဘဲလက်ကြောင့်မနေနဲ့တံပုံးတီလို့အပနေရေရောဘောအာရမီရေရောဘောအာရမီရေရောဘောအာရမီမိယမကုဇကုတတဘန္ဒီယံတော်ဘန္ဒီယံတော်ဘန္ဒီယံတော်မိယမကုဇကုတတဘန္ဒီယံတော်ဘန္ဒီယံတော်ဘန္ဒီယံတော်မိယမကုဇကုတတ ပေါင်းလိုက်တာမေလုံးလေးဘုရားကရာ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 ဘု
반드시 사과한다. 울산 시민 여러분 감사합니다. အမေမနောကျေကျော်တန်တိုင်မဲမဲတောင်းသားစီရှေ့ဥပ္ပဒီကျေကျော်တန်လေးတိုင်မဲချင်းချင်းဘုံမနောအခမ်းနာကိုစားကြရအောင်အမီတို့ရဲ့ရင်းမြစ်စကားတွေကိုလည်းပဲဆက်ထုတ်ပြီးပြောလို့ရပါတယ်အဲ့တော့ဘုံမနောလိုင်းဆန်းစံနာပြပွဲလမ်းမဆောင်မီဘုံဘုံကပြားလေးတို့ပြပြပါမယ်ကပြားနမေယံပေါင်းစိန်ဝင်းပရိကောင်းရဲ့ငတ်တို့ရဲ့တမိုင်းငတ်တို့ရဲ့တင်းလို့လေအမီပေးလို့ရပါတယ် မလာရရင်တော့အတိုက်ထဲမှာနေခဲ့ဖို့တနေ့နီးပါဖို့ရှိတ်ကင်းမြန်မန်တင်းပါလို့ငှက်ဆူရာကတော့ပြန်ရင်းသေးအစုံဆိုင်တယ်လို့ပါမုံတိုင်းဟာရှေ့မှာမွေးတောင်းမီတွေကရှေ့မှာဝိုင်းချင်းတက်ကမြန်မစရာကကမချောင်းထွက်တွေကမိကြောင်းလိုမနေအိုးဝေအိုးဝေတွန်တန်တော့နေတဲ့ စင်ညာညိုဟိုဟိုတော်စီတို့အမောခံစောင်းမှန်တင်းပါလို့ပြန်ရင်းတဲ့ခရီးဆက်နေတဲ့တက်တာတက်တာမှတ်တို့ရဲ့တမန်ရောက်နေလာတော့မှတ်ဆိုတာကတော့ပြန်ရင်းတဲ့ပေါ့ဘုန်းတော်လူသားတွေကတော့ကိုပြတ်ချုံလာရတဲ့တမန်ကိုရင်းဆိုင်ချက်ချော်ရင်းနဲ့လူဘဝကိုဒိဗ္ဗံရှိရှိချက်တန်းကြပါစို့ဆက်အနာရှင်စနစ်စိုးကို ကြုံကြိုက်လာတဲ့အန္တရာယ်ကိုသူများကိုကြော်ပြပြီးတော့အနည်းပြတိုက်တုံးကြပါစို့လို့ပြောကြရင်းနဲ့ဆရာမောင်စင်ဝင်းရဲ့ငှက်တွေ့ရဲ့တမိုင်းစရဲကဗျာကိုဂုံပြုသောအပြင်အားလုံးလက်ကုပ်တီးပြီးတော့ဂုံပြုပေးကြပါ